ପୁଷ୍ପରୁ ଗଳୁଛି ମକରନ୍ଦ। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି କେନେ ତରିମି ବ୍ରଜନାରୀ। ସେ ବ୍ରଜ ନାରୀଙ୍କ ପୟରେ ତମ ଥାଉ ନିରନ୍ତରେ। ତମ ନିରନ୍ତରେ ଥାଉ। କୃଷ୍ଣ ବୋଲି ଜୀବ ଯାଉ। କୃଷ୍ଣ ବୋଲି ଯାଉ ଜୀବ। ମତେ ଉଦ୍ଧାର ରାଧା ଧବ। ଓଡ଼ିଆ ଭାଗବତରେ ଚାହିଁଥିଲେ ଜଗନ୍ନାଥ ଦାସ। ହଁ। ଗୋବିନ୍ଦ ପଦୁ ଗଳୁଛି ମକରନ୍ଦ। ଲେଖିଥିତେ ଗୋ। ନନିଲ। ହଁ। କିନ୍ତୁ ଭାଗବତରେ ଜଗନ୍ନାଥ ଦାସ ଲେଖିଲେ। କାଣା? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ହଁ। ତିନ୍ ଥର ଗୋବିନ୍ଦ ଲେଖିଛନ୍। ହଇ ଗୋ। କାଏଁ ଯେ ଲେଖିଛନ୍? କାଏଁ ଯେ ଗୋ? ବୋଇଲେ ଗୋଟେ ଗୋବିନ୍ଦ ମାଝି ଆମର ଗାଁନ ଅଛେ ଯେ, ଆର୍ ଗୋବିନ୍ଦା ହିରୋ, ଆର୍ ଗୋବିନ୍ଦ ପୋଡ଼। ଗୋବିନ୍ଦ। ଆରେ ଏବେ ଗୋଟେ ମାରିଦେଲା ଗୋବିନ୍ଦ ସାହୁ। ଆଗୋ ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଅକ୍ଷର ତିନି। ସଜନୀ। ସଜନୀର ଗୋବିନ୍ଦ ଅକ୍ଷର ତିନି। ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଅକ୍ଷର ତିନି। ସଜନୀର ଗୋବିନ୍ଦ ଅକ୍ଷର ତିନି। ସେ ତିନି ଗୋବିନ୍ଦ ବୁଝାଇ କହୁଛି, ସେ ତିନି ଗୋବିନ୍ଦ ବୁଝାଇ କହୁଛି ସଜନୀ ଲୋ, ଶୁଣିବେ ମା ଭଉଣୀ। ହ୍ୟାଲୋ। ଆଗୋ ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ସଜନୀର ଦ୍ୱିତୀୟ ଗୋବିନ୍ଦ ଗୁରୁ। ତୃତୀୟ ଗୋବିନ୍ଦ ବୁଝାଇ କହୁଛି, ତୃତୀୟ ଗୋବିନ୍ଦ ବୁଝାଇ କହୁଛି ନଣନ୍ଦେ ଲୋ, ଜ୍ଞାନମୟ କଳ୍ପତରୁ। ଗୁଟେ ମା। ହଁ। 10 ମାସ 10 ଦିନ ଗର୍ଭରେ ଧରି କରି, ହଏ ଗୋ, ଗୁଟେ ଛୁଆକେ ଜନ୍ମ କରସନ୍। ଜନ୍ମ କରସନ୍। ମା ଯଦି ଗର୍ଭ ପ୍ରସବ କଲା ସମୟରେ, ହଁ, ହସ୍ପିଟାଲ, ଇହାଦେ ହସ୍ପିଟାଲ ସୁବିଧା ହେଲା। ହଏ। ଆଗ ପୂର୍ବରେ ତ ଘରେ ଘରେ ଛୁଆକେ ଜନ୍ମ କରୁଥିଲେ। ହଁ। ସେଟା ମା ମାନଙ୍କର ଗୁଟେ ମରଣ ଘାଟ ବୋଲିକରି କୁହାଯାଏ। ହଏ ଗୋ। ବୁଝିପାରୁଛ? ଯେନ୍ ମା ଆମକୁ 10 ମାସ 10 ଦିନ ଗର୍ଭରେ ଧରି କରି, ହଁ, କେତେ କଷ୍ଟରେ ଜନ୍ମ କରିଥିସନ୍। ଆଉ ମା ବାପା ଯେତେବେଲେ ପିଲାଟେ ବଡ଼ କରବେ, କେତେ ସପନା ଦେଖିଥିବେ, ମୋର୍ ପୁଅକେ ବଡ଼ ହେଲେ ବାହା ସାହା କରବେ, ଘରକେ ବହଟେ ସୁନ୍ଦରିଆଟେ ଆଣବେ, ବୋଇଲେ ମୋର୍ ଘରକେ ନାତି। ପହଲା ନାତେନ୍ ଗୋଟେ ହେତା ପରେ। ହଁ, କେତେ ସପନା ଗୁଟେ ମା ଦେଖିଥିବା, କିନ୍ତୁ ଦୁଇ ପଇସା କମେଇ ସାରଲା ପରେ ଗୁଟେ ଗୁଟେ ପୁଅ ଥିସନ୍ ଯେ ମା ବାପାକୁ ନାଇଁ ପଚରାନ୍। ଆଉ ଗୁଟେ ଗୁଟେ ପୁଅ ନିଜ ସ୍ତ୍ରୀର ମୋହମାୟା ମିଛ ଦୁନିଆରେ ପଡ଼ିକରି ମା ବାପାକେ ଭୁଲି ଯାଏସି। ଏ ମା, ମୁଇଁ ଦୁସରା ଲୋକ୍ କ୍ୟା କହୁଛ, ମୁଇଁ ତ ଖୁଦ୍ ମୋର୍ ମା ବୁଆକେ ନାଇଁ ପଚରେ। କାଏଁ ଯେ ନାଇଁ ପଚରେ? ବୋଇଲେ ମୋର୍ ମା ପାଏସି 3500, ମୋର୍ ବୁଆ ପାଉଛନ୍ 3500। ହଁ। 3.5, 3.5କେ ମିଶେଇ ଦେଲେ 7000। 7000। ବୁଢ଼ା ବୁଢ଼ୀ ହେମାନଙ୍କର କ୍ୟା ଖର୍ଚ୍ଚା? 60 ଟଙ୍କା ଗୁଟେ ମକେ ନାଇଁ ଦିଅ। ହେମାନେ କାଣା ଅଲଗେ କରିଦେବେ ମକେ, ବୁଢ଼ା ବୁଢ଼ୀକେ ମୁଇଁ ଏବେ ଅଲଗେ। ଛି, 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 ଛି। ଏତେ, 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 ଏତେ କୁଚିନ୍ତା ମନରେ ଆସେ। ସେଥିର୍ ଲାଗି ଶାସ୍ତ୍ରରେ କବି କହିଲେ, କାଏଁ ବୋଲି ଗୋ? ମାକେ ମାର, ହଁ। ଶାଶକେ ଧର, ଧର। ଭେବ ସଙ୍ଗେ ପୀର୍ତି କର। ତମେ କର ତମର ଭେବ ସଙ୍ଗେ। ବେଲେ ପୀର୍ତି କରମି। ଆଗ ପୁରାଣକେ ବୁଝବ। ମାକେ ମାର ଅର୍ଥ ହେଲା, ହଏ ଗୋ। ଯେନ୍ ତମର ମନେ ଯେନ୍ ଖରାପ ମନ ଅଛି, ହଁ। ତୁମର ମା ବାପାଙ୍କର ପ୍ରତି ଇ ଖରାପ ମନଟାକେ ମାରି ଦେ, ବେଲେ ମାକେ ମାର। ଶାଶକେ ଧର। ହଁ। ବେଲେ ସବୁ ଆମେ କଲି ଯୁଗରେ ଶାସ୍ତ୍ରକେ ଧରି କରି ଆମେ ଚାଲବାର କଥା। ଭାଇବ ସଙ୍ଗେ ପୀର୍ତି କର, ବେଲେ ସମସ୍ତଙ୍କର ସଙ୍ଗେ ଭାବ ରଖି କରି ଆମେ ପୀର୍ତି କର। ହଏ ଗୋ। ତୁମର ମା ଯେତେବେଲେ ତୁମେ ଛୁଆ ଥିଲ, 6 ମାସ କି 7 ମାସ ହଉଥିଲା, ତୁମର ମା ଶୀତ ମାସର କଥା, ତୁମେ ଯେତେବେଲେ ଖଟେ ପିଣେ ଏକ କରି ଦଉଥିଲ, ଶୁଇଲା ସମୟତେ। ହଁ, ଯେ ତୁମର ମା ଶୀତ ମାସର ଖଣ ଖଣ ଶୀତ କରୁଥିବା, ଆଉ ନିଜେ କଞ୍ଚା ଜାଗାତି ବିଚାରି ଶୁଇକରି ତୁମକୁ ସୁଖା ଜାଗାତି ଶୁଇଥିଲା। ଇ ଦିନ ଦେଖବା ଲାଗି। କେଁ କାଜେ ମୋର ମା କଞ୍ଚା ଜାଗାତେ ଶୁଇବା, ମୋର ଏକ କଲା ଜାଗାତେ ଜାନସ? ହଁ। ଛୁଆ ବେଲେ କେହେନୁ ମୋର୍ ପିସାବ ଚେକ୍ କଲେ ଯେ 65 ଭୋଲ୍ଟେଜ, ପୁରା ଗରମ ନା କେହେନୁ। ଯେ ମୋର୍ ମା ଟିକେ ବୁଢ଼ା ବୁଢ଼ୀ ଲୋକ୍, ଉଷୁମ ନେ ମୋର୍ ମା ଶୁଇବା। ଯେନ୍ ମାତା ପିତା ଆମକୁ ହେତେ କଷ୍ଟରେ ପାଲି ପୁଷି କରି ବଡ଼ କରସନ୍, ସେ ମାତା ପିତାଙ୍କୁ ଆଜି ଆମେ ପର କରି ଦଉଛୁ। କିନ୍ତୁ ଚାରିଟା ଧାମକେ ବୁଲି କରି ଯେତେ ପୁଣ୍ୟ ଅର୍ଜନ କର୍ମା, ମାତା ପିତାଙ୍କର ସେବା କଲେ ସେତେ ଆମେ ପୁଣ୍ୟ ଅର୍ଜନ କର୍ମା। ତେଣୁ କରି କରି ଭାଗବତରେ ଜଗନ୍ନାଥ ଦାସ ଲେଖିଲେ, ପ୍ରଥମ ଗୋବିନ୍ଦ ହେଲେ ନିଜର ମାତା ପିତା, ଦ୍ୱିତୀୟ ଗୋବିନ୍ଦ ହେଲେ ଗୁରୁ, ଆଉ ତୃତୀୟରେ ହିଁ ଭଗବାନ। ଆଗୋ ମାତା ପିତା ଠାରୁ ବଡ଼ ଦେବତା କେ ସରଗ ରହି ନାହିଁ, ସଜନୀର ସରଗ ରହି ନାହିଁ। ମାତା ପିତା ଠାରୁ ବଡ଼ ଦେବତା କେ ସରଗ ରହି ନାହିଁ, ସଜନୀର ସରଗ ରହି ନାହିଁ। ତାଙ୍କରି ଆଶିଷ ସାହା ଏକା ସିନା, ତାଙ୍କରି ଆଶିଷ ସାହା ଏକା ସିନା, ନଣନ୍ଦେଲୋ ବିପଦୁ ତରିବା ପାଇଁ। କହୁଛି ଗୋଟିଏ କଥା ଚଢ଼େଇଆଣି, କହୁଛି ଗୋଟିଏ କଥା ଚଢ଼େଇଆଣି ଲୋ, କହୁଛି ଗୋଟିଏ କଥା। ଚରିତ୍ର ତ ଯାଉଛି, ଚରିତ୍ର ଏକା ଯାଏସି। ଭାଗବତକେ ବୁଝବାର ପଡ଼ସି ବୋଲେ। ହଁ। ଇଟା ମୁଇଁ କାଣା ଖରାପ କଥା କହୁଛି? ନୁହେଁ ଗୋ। ଭାଗବତ ଯିଏ ଶୁଣିଛେ, ସେ ବିଶ୍ୱ ବ୍ରହ୍ମାଣ୍ଡକେ ଚିହ୍ନିଛେ। ହଁ। ଭାଗବତ ତିନି ଗୋବିନ୍ଦ। କଥା, ମା ବାପାକେ ମାନବାର କଥା କହୁଛୁ, ଆଏ କେନ୍ ସମ୍ବଲପୁରୀ ଗାଉଛୁ ମାନେ କହ। ଆର୍ ଦଣ୍ଡରେ ହେନ୍ତା ଗୋଟେ ଚରିତ୍ର ଗାଉଥିଲେ ଭଲ୍ ନି ଲାଗେ। ଆମର ଆଚ୍ଛା, ସମ୍ବଲପୁରୀ ଟିକେ ଧର୍ମା। ସମ୍ବଲପୁରୀ ଯାଉଛେ ବୋଲି କରି ଚାଲିଛେ। ନନି ହୋ! ସମସ୍ତଙ୍କର ଏଣ୍ଟରଟେନମେଣ୍ଟ ଲାଗି ଇହାଦେ ସମ୍ବଲପୁରୀ ଟିକେ ଗାଏମା ଯେ ଉସତ ଲାଗବା। କେଁ ବୋଲୁଛେ? ହଁ, ବୋଲୁଛେ। ଏ ସୁନ ନନି। ହି ଚାନ୍ଦେ ବହ ମେ ଆଜା ହୋ। मुझको तड़पा तड़पा के ना जाओ, ए मेरा दिल को। मत ठुकराओ। ଜଲି, ଦିହି ଯାଉଛେ କାଜଲି, ଜଲି, ଜଲି। ତୋର କଥା ଭାଲି ଭାଲି ଦିହି ଯାଉଛେ କାଜଲି। କାଇଁ ଯେ ଦେଉଛୁ ଚହରା ରେ ନନି, କାଇଁ ଯେ ଦେଉଛୁ ଚହରା। ମନେ ତୁଇ ଆସି ମଝା ରାତି ଉଡ଼େ ନେଉଛୁ ଝୁମୁରା। ସପନେ ତୁଇ ଆସି ମଝା ରାତି ଉଡ଼େ ନେଉଛୁ ଝୁମୁରା। ଆମର ଗଭରା ଗାଁରୁ ଆସିଥିଲେ। ଗଭରା କି ଗଭରା ଯେ ମା? ଗଭରା। ନାରାୟଣପୁର ଆଜ୍ଞା ସର୍ବପ୍ରଥମେ ଦେଇଥିଲେ। ଯାଉଛି ଝରି, ତୋର ଗଭରାରୁ ନୟନ ଯାଉଛି ଝରି ଲୋ।